समस्त को मोर विनम्र प्रणाम। जेतेबेले प्रतारणार आनंद बजार रे अईठा निर्माल्य बिकी बड़पंडा साजुछि बेपारी, भोक भेकटार भूई रे बळी पड़ुछि महण महण भात, रक्त शोषिबार कलंकित आदर्श नामरे समाजर घुण पोक कणा करी करी विदीर्ण करुछि यौवन, जीवनर दर्शन कृशविद्ध, तथाकथित सभ्यतार अलिया स्तूप भितरु कुकुर परी धके धके जीवन खोजुची पादे माटी, संत्रासर आर्तनादरे नई पड़ुछि मानवतार अर्जुन, स्वार्थर खुचुरा दुकान रे किलो दाम रे नीलाम हेउचंती समाज सेवक, आउ स्वामी स्त्रीर पवित्र प्रणय भितर को धसई पशि आसुची उपभोक्तावादर बजार। आउ सबुठारु विस्मयकर कथा, गोटे अदृश्य भूताणु, गोटे सूक्ष्माति सूक्ष्म अदृश्य भूताणु एवं भूताणु ठारू आहुरी केते गुण अधिक जो आतंक तार भय, ये महामारी साजी ये सारा विश्व को ये ग्रास करिछि, समस्त को विवाक कर देइछि, समस्त को विस्मित कर देइछि, अबाक कर देइछि। एही भली एक संधि क्षण रे, एही भली एक घड़ी संधि मुहूर्त रे ये सचेतनता सृष्टि करिया पई चंद्रशेखरपुर साहित्य संसदर ये जो सारस्वत मासिक आसरर ये जो बौद्धिक संस्करण, ये जेमिति मते लागुची गोटे मेघमुक्त आकाश रे आशा भरोसा एवं विश्वासर एक नैसर्गिक नियारा निमंत्रण नीलिमार नियारा निमंत्रण भली मते जेमिति प्रतीयमान होछि। सेथिपाई मु चंद्रशेखरपुर साहित्य संसदर समस्त सभ्य, उद्योक्ता, कार्यकर्ता एवं विशेष करी ए प्रमुख भूमिका नेउथिबा श्री बसंत माझी को मु साधुवाद जनाऊँगी एवं मते आज किसी वक्तव्य रखिबार ए व्यक्ति अभिव्यक्ति कार्यक्रम माध्यम रे कोरोना परिप्रेक्षी रे किसी कहिबार सुजोग देइथिबारु मु सेथिपाई ताको साधुवाद जनाऊँगी। मोर तो कहीदेवा को इच्छा होची कविर भूमिका कौन, पीड़ित लेखनी कोटी मने जेबे नपारे फुटाई तिले नव प्रभातर रक्त करबी छवि वंदना तार गाइब उच्चे संभ्रमे नई मथा आजि ठारू बहु वर्षर परे अनागत युवा कवि, आजि ठारू बहु वर्षर परे अनागत युवा कवि। कवि माने सबु बेले युव, कवि माने चिर सबुज। तेणु ये कविर भूमिका कौन, कविर वर्तमान दायित्व कौन, तार कर्तव्य कौन, यही कथा कवि माने जड़े सचेतन मनीष बुद्धिजीवी, बुद्धिजीवीर गोटे दायित्व का मु यही दायित्व संपर्क कहवाई मु आपन को फेरई नेबा को जाए इतिहास से पृष्ठा को जेतेबेले संगीन दुर्दश ब्रिटिशर संगीन बंधुक मुनरे ये जाति करायत एटी पराधीनता नृशंस भाव में बर्बरचित ढंग शासन चली सेतिक बेले जड़े गली कंदी रास्ता घाट गाँ चारिआडे बुली सी गाउची चा पछर शह शह लोक धाड़ी बांधी चली से पताका धरी स्वाधीन पताका धरी से गाउची कह केउ जाति पाइछि मुकति करी हारी हुरी गुहारी यही पताका तले इत्यादि इत्यादि। सी होउचंदी श्रेष्ठ चारण कवि जातीय कवि बांछानिधि महांती, जहाँ ना रे से ब्रिटिश आधिपत्य काल रे भी गोटे स्वतंत्र देश स्वतंत्र गोटे एडमिनिस्ट्रेशन थाई देश होता बांछानिधि चकला, से विषय आज प्रसंग नुहे। वर्तमान कथा हूँ जेतेबेले विपद आसूची, जेतेबेले विपत्ति, जेतेबेले एई भलिया विपत्ति सब आसे, महामारी आसे, कंटक आसे, सेतेबेले कवि कौन करे, कवि यही सब काम करे। लेखक दायित्व होची एया, विश्वास जन्माए, आशा भरोसा जन्माए। तेणु वर्तमान को निजक आधुनिक उत्तर आधुनिक अत्याधुनिक
ये आमे जो बोलुंट आम कविता लिखुंट कि गप लिखुंट कि साहित्य अच्छी कि बुद्धिजीवी बोली निजक बास्फोट मारी आम आमर निशु को मुड़ी चली आम माटी संलग्न है निजक माटी सह संलग्न करी जातना ज्वाला संघात सामिल होई आमे भीम भई स्वर सहित स्वर मिले कि कहीपु कि मो जीवन पछे नर्ते परिथाऊ जगत उद्धार हो आम कहीपरि कि अरे ये जो कोरोना रे कोविड रो ये मास्क ठारू कहीं केते अधिक भयंकर मास्क आम मुहरे बंधाई सी हूँ मधुबाबू को भाषा दानार तो बड़ा न्यस्त स्वार्थर तो बड़ा पुरस्कार तो बड़ा संवर्धनार तो बड़ा यही मुहरे आमे बर्तमान कविर जमी मत कही स्लोगान हो जाइए जदि नाही तोर लबी तुटा गोटे कि कवि पुणी निजर बड़िमा देखेवाई पांडित्य देखेवाई सचेतनता चुलिकी जाऊ जातिर कथा चुलिकी जाऊ माटीर कथा चुलिकी जाऊ निजर पांडित्यपण पुरस्कार मुहरे लेखा जाऊँगी कविता लेखिबू एमती ताकू कहीं बुझीपारे जमी तो कविता जदि सब बुझी ने बड़ कवि हबू केमिति या कौन कविर भूमिका यह कौन कविर दायित्व तेणु मु कहवाक चाहे ये पृथ्वी को कौन महामारी केबे आसी नथिला दुर्विपाक केबे आसी नथिला बात्या मरुड़ी महाबात्या प्रलय भूमिकंप ये कौन ये नुआ ये पृथ्वीर चिर सहचर ये पृथ्वीर सहयोगी कहले भी अत्युक्ति हेब ना कहीं ना एथिरे नूतनत्व किछि नाही केते केते झड़ झंझा केते घन घटा केते महाप्रलय को मानव जाति फुत्कार उड़े देछि ताको अक्लेशर अतिक्रम करिछि एबे तो विज्ञान वैषयिक ज्ञान कहीं केते आगरे पृथ्वीर प्राय सबु विश्वास रे सृष्टि स्थिति प्रलयर कथा कह जाइछि प्रलय नथिले सृजनर आद्य ओंकार शुणी पारे नाही पृथ्वी शुणी पारिबो नाही ये विश्व ये संभव नहीं ये वैज्ञानिक तत्व बिना प्रसव जंत्रणा रे संतान और बिना जंत्रणा रे अंकुरोद्गम संभव कि भूमिकंप बिना पृथ्वीर सृष्टि जीवजगतर सृष्टि संभव हो पारि था कि मु थरे मन पड़ुची लिखिली भूमिकंप कंपे कंपी आरे धन करुअछु किया क्रंदन भूमिकंप बोली जहाँ को कहूचु ताहा पृथ्वीर स्पंदन जीवजगतर संधान पाई न थांतुरे भूमिकंप जदि जोगाई न थांता इंधन भूमिकंप नथिले जीवजगत न थांता तेणु व्यक्ति अभिव्यक्ति कार्यक्रम सुजोग मोर दृढ़ मत मु एक कथा दृढ़ भाव कहवाक जाए जे कवि कलाकार और बुद्धिजीवर यही भूमिका हेबा अपरिहार्य जे मनीष पाई आश्वासनर बाणी शुणेब किए निराशार कुहेली भितर आक्ता माक्ता कर दि जाउथुवा पृथ्वीर आशा भरोसार स्वर तोलिब किए रागिणी तोलिब किए सबुज यात्रार रंग बोली ये मनीष को जीवनर संगीत शुणेब किए ये कवि कवि कहू हे माँ पृथ्वी तू कांदना तू व्यतिव्यस्त होना मु शक्तिधर मु सामर्थ्यवान ए दुर्दिनर पंझार मु तते उद्धार करी मोर शब्द ब्रह्म जो तुलीर स्पर्श रे समस्त जगत को जागृत करी मु तते उद्धार करी कविटीए को कलाकारी तार अस्त्र विप्लव करने को पड़ो से जो विप्लव बंधुक बोमार से ध्वंस खेल नुहे मुझे विप्लव कहूनी से ध्वंसपूर्ण खेल नुहे से विप्लव होची कौन ना विप्लव सरे ना विप्लव मरे ना विप्लव अटई महाचेतनार धार पृथ्वी आकाश मुक्ति गाथा से पृथ्वी आकाश मुक्ति गाथा से मानववादर स्वच्छ निर्मल झर विप्लव केवे वृद्ध हुए ना मु जो प्रथम कही पीड़ित लेखेनी कोटि मने जेबे न पारे फुटाई नव प्रभातर रक्त कर बिछबी वंदना तार गायब उच्च संभ्रमे नई मता आज ठारू बहु वर्षर परे अनागत युव कवि तेणु विप्लव से जो युव विप्लव केवे वृद्ध हुए ना चिन्मयतार मन गहनर कथा सबुज यात्रार रंग बोली गाए माटी मनीषर जनजीवनर गाथा तेणु विप्लव चलुची चलो तेणु विप्लव चलुची चलो अभिमंत्र हो अनंत अनादिकाल रक्तपात नुहे रक्त रहित रक्तपात नुहे रक्त रहित
ପ୍ରେମର ପିଉ ସେ ଶବ୍ଦର ମହାଖେଳ। ଏ ଶବ୍ଦରେ ବିପ୍ଳବ ତୋଳିବ ଯେଉଁ ଶବ୍ଦର ଓଙ୍କାର ଧ୍ୱନି ଶୁଣି ଏ ପୃଥିବୀ ନିରାଶାର ଗର୍ତ୍ତ ଭିତରୁ ଆଶା ଭରି ତୋଳି ଇଏ ମେଘର ମଲ୍ହାର ସୃଷ୍ଟି ହେବ। ଏ ପୃଥିବୀ ପୃଷ୍ଠରେ ସବୁଜିମାରେ ଭରିଯିବ ଏ ପୃଥିବୀ। ସବୁଜିମା ମାନେ ସବୁ ମଣିଷ ଭିତରେ ଶାନ୍ତି ମୈତ୍ରୀ ସ୍ଫୂର୍ତ୍ତି ଏବଂ ଆତଙ୍କ ଭୟ ଇଏ ସବୁ ଉଭେଇଯିବ ଏବଂ ଶାନ୍ତି ପୂର୍ଣ୍ଣ ସହାବସ୍ଥାନ ଏବଂ ଶାନ୍ତି ମୈତ୍ରୀ ସ୍ଫୂର୍ତ୍ତି ଏବଂ ଏହି ମାନସିକତାରେ ସମଗ୍ର ପୃଥିବୀ। ଏହା ହିଁ କବିର ଭୂମିକା। ଆପଣମାନେ ଲକ୍ଷ୍ୟ କରନ୍ତୁ ଇଏ ଯେଉଁ କୃତ୍ରିମ ମହାମାରୀ, ମୁଁ ତ ଭୂମିକମ୍ପ ବଡ଼ ବଡ଼ କଥା କହିଲି, ଏ ଯେଉଁ କୃତ୍ରିମ ମହାମାରୀ ଇଏ ମହାମାରୀକୁ ଆପଣ ଭଲ କରି ସବୁ ଲକ୍ଷ୍ୟ କରନ୍ତୁ। ଆମେ ଯଦି ଭଲ କରି ତାକୁ ଲକ୍ଷ୍ୟ କରିବା, ମୁଁ ତ ଅନୁଭବ କରୁଛି ଏ କୃତ୍ରିମ ମହାମାରୀ ଯେତେ ମାତ୍ରାରେ ଲୋକଙ୍କୁ ଶିକାର କରୁନାହିଁ, ଏହାଦ୍ୱାରା ସୃଷ୍ଟି କରାଯାଉଥିବା କୋକୁଆ ଭୟ ବା ଆତଙ୍କ, ହତାଶାର କଥା, ନିରାଶାର ବାଣୀ ଇଏ ଆହୁରି ବେଶୀ ଶିକାର କରୁଛି ପୃଥିବୀବାସୀଙ୍କୁ, ଯାହାକୁ ପ୍ରତିହତ କେବଳ କବି, ଲେଖକ, କଳାକାର, ବୁଦ୍ଧିଜୀବୀ ଏଇମାନେ ହିଁ କରିପାରିବେ। ଆପଣ ସ୍କାଇଲାବ୍ ନାଁ ଶୁଣିଥିବେ, ସମସ୍ତେ ଜାଣିଥିବେ। ସ୍କାଇଲାବ୍ ଯେତେବେଳେ ପଡ଼ିବ ହେଲା, ପୃଥିବୀର ହଜାର ହଜାର ଲୋକ କିଏ ଛାତରୁ ପଡ଼ିକି, କିଏ ହୃତ୍ସ୍ପନ୍ଦନ ବନ୍ଦ ହୋଇଯାଇ, କିଏ କେମିତି ବିଭିନ୍ନ ପ୍ରକାରରେ, କିଏ ପାଣିରେ ପଡ଼ିକି ବହୁତ ମଲେ, ମୃତାହତ ହେଲେ। କିନ୍ତୁ ସ୍କାଇଲାବ୍ କେଉଁଠି ପଡ଼ିଲା କେହି ଜାଣିପାରିଲେନି। ତେଣୁ ଏଠି ବି ଯେତିକି କରୋନାରେ ମୃତ୍ୟୁ ଘଟୁନାହିଁ, ତାଠାରୁ ତତୋଧିକ ମୃତ୍ୟୁ ଏ ଯେଉଁ ଆତଙ୍କ, ଏ କୋକୁଆ ଭୟ, ଏ ଯେଉଁ ଭୟ ସୃଷ୍ଟି କରାଯାଉଛି ସେଥିରେ କରାହେଉଛି। କେମିତି ଦେଖନ୍ତୁ, ମୁଁ ଦେଖୁଛି ଏ ଯେଉଁ ଗଣମାଧ୍ୟମରେ ଆଜି 12ଟା ସୁଦ୍ଧା ଏ ଅମକେଇ ଅଞ୍ଚଳରେ 50ଟା ମୁଣ୍ଡ ନେଲା କଣ୍ଟା, କଡ଼ ଲେଉଟେଇଲା, ଆଖି ଫୁଚଳାକେ ଟାର ଜହର ଭିତରକୁ, କଳା ଲହର ଭିତରକୁ ଟାଣିଲା। ଏସବୁ କ'ଣ? ଏସବୁ କ'ଣ? ଆତଙ୍କ ସୃଷ୍ଟି କରିବା ପାଇଁ, ଏ ନିଜ ରୁଟି ସେକିବା ପାଇଁ କେତେ ନ୍ୟସ୍ତ ସ୍ୱାର୍ଥୀ ଏସବୁ ପୃଥିବୀବାସୀଙ୍କୁ ଭୟଭୀତ କରୁଛନ୍ତି, ଆତଙ୍କ ସୃଷ୍ଟି କରୁଛନ୍ତି। ପ୍ରକୃତ ଯାହା ସତ୍ୟ ତାକୁ ତେଣୁ କବି ତାକୁ ପରାହତ କରୁ, ବୁଦ୍ଧିଜୀବୀ ତାକୁ ପରାହତ କରୁ, ଏ ପୃଥିବୀକୁ ସେ ଶକ୍ତି ଦେଉ, ସାହସ ଦେଉ। ତେଣୁ ଇଏ ହେଉଛି କବିର ଦାୟିତ୍ୱ। ମୃତ୍ୟୁକୁ ଏତେ ଭୟ କାହିଁକି? କେତେ ଦିନ ବଞ୍ଚିଲି କ'ଣ ବଡ଼ କଥା, କେମିତି ବଞ୍ଚିଲି, କ'ଣ ପାଇଁ ବଞ୍ଚିଲି ତାହା ହିଁ ବଡ଼ କଥା, ତାହା ହିଁ କବି ସୂଚଉ। ଜନ୍ମ ଆଉ ମୃତ୍ୟୁ ଇଏ ହେଉଛି ଅନିଶ୍ଚିତ ସମୟରେ ଆସିଥିବା ନିଶ୍ଚିତ, ଇଏ ହେଉଛି ଚିରନ୍ତନ ସତ୍ୟ, ସିଏ ହେବ, ତାକୁ କେହି ଅଟକାଇ ପାରିବେନି। ତେଣୁ ଯେଉଁ ସୃଷ୍ଟି କରାହେଉଛି ମରିଯାଉଛନ୍ତି 1,140,00,000,000, 1,40,00,000,000 ଇଏ ଯଦି ଗୋଟେ ଦିନକୁ କୁହାଯାଏ, ଯଦି ଗୋଟେ ଦିନକୁ ଲକ୍ଷେ ଲୋକଙ୍କର ପ୍ରାଣ ବି ଗଲେ ବି 40 ବର୍ଷରୁ ଇଏ, ତେଣୁ ଏତେ ଗୋଟେ ଆତଙ୍କ ସୃଷ୍ଟି କରାହେଉଛି କାହିଁକି, ମୋ କହିବାର କଥା। ତେଣୁ ଇଏ ଆତଙ୍କକୁ ପ୍ରତିହତ କରୁ କବି। ଏ ମୃତ୍ୟୁ ଯେଉଁ ହେ ଜୀବନ ଜମା ତୁମ ସହଜ, ଜମା ଜିଇଲି ଯେତକ ଦିନ, ଅଧେ ଓଦା ହୋଇ ଅଧେ ମୁଁ ଜଳିଲି ସାରା ଆୟୁଷରେ ଜାଣ, ଯେତିକି ଦେଖିଛି ଫଗୁଣର ହସ ସେତିକି ଶ୍ରାବଣ ଲୁହ, ଏହି ହିସାବରୁ ଶେଷରେ ଜାଣିଲି ମରଣ ନିହାତି ପ୍ରିୟ। ତେଣୁ ମରଣକୁ ତୁଚ୍ଛ କରି, ମରଣକୁ ତାଚ୍ଛଲ୍ୟ କରି, ମରଣକୁ ସେଲିବ୍ରେଟ୍ କରି, ତାକୁ ଗୋଟେ ଏତେ ବଡ଼ ଜନ୍ମ ଯେମିତି ମୃତ୍ୟୁ ସେମିତି, ମୁଁ କେତେ ଦିନ ବଞ୍ଚିଛି, କେମିତି ବଞ୍ଚିଛି ସେଇ କଥା। ତେଣୁ ମୃତ୍ୟୁର ଗୋଟେ ଭୟ ସୃଷ୍ଟି କରାଯାଏ, ମୃତ୍ୟୁକୁ ଗୋଟେ ବିରାଟ କଳା ଗର୍ତ୍ତ ବୋଲି କରାଯାଇ ଆତଙ୍କିତ କରିକି ଲୋକକୁ ମାରିବାର ଆବଶ୍ୟକତାଟା କ'ଣ ଅଛି, ଏକୁ ପ୍ରତିହତ କରିବ କବି, କଳାକାର, ବୁଦ୍ଧିଜୀବୀ এই বার্তা তো সে কহু জীবনের পথে দেখিলি যে ছবি পাইলি যে অনুভূতি, মଣିষ ভিতরে বন্য পশুর চালিছি যে করামতি, কুসুমে কুসুমে কীটর যে লীলা আকাশে অগ্নি হ্রাস, দেখিলি বন্ধু থরাই বক্ষ ছাড়িলি দীর্ঘ শ্বাস, নিজে মু করিলি অনଳ স্নান সুকুমার তনু জাଳି, নিজে মু চালিলি নর্কর পথে সকল স্বপ্ন দଳି, নিজে মু সহিলি বিপক্ষত তীর পতাই পাগল ছাতি, নিজে মু গাইলি কণ্ঠ ফটাই মরণ মধুর গীতি। আরে মরণ মধুর গীতি যে কবি গাউছি সিଏ পৃথিবী কি বার্তা দেওয়া কথা, মৃত্যুকে এত ভয় করিবার আবশ্যকতা ନାହିଁ। মৃত্যুকে ভয় কলে মৃত্যু
ତୁମକୁ ଭୟ ଦେଖାଇବ। ତୁମେ ଯଦି ମୃତ୍ୟୁକୁ ତାଚ୍ଛଲ୍ୟ କରିବ ତାହେଲେ ମୃତ୍ୟୁ ତୁମଠାରୁ କାହିଁ କେତେ ଦୂର ସେ ଦୂରେକି ପଳେଇବ। ଏଇ ବାର୍ତ୍ତା ଦଉ କବି। ତେଣୁ ଏ ସ୍ଥିତପ୍ରଜ୍ଞତାର ସହିତ ଏ ପୃଥିବୀକୁ ଇଏ ଅତିକ୍ରମ କରାଇବାର କବି ବାଟ ଦେଖାଇବ ନା ଏଠି ଆତଙ୍କ ସୃଷ୍ଟି କରି ମାନବ ଜାତିକୁ ବିନାଶର ଗହ୍ୱର ଭିତରକୁ ଇଏ ଠେଲିଦେବ। ତେଣୁ ଯେତେବେଳେ ବିପତ୍ତି ଆସିଛି, ଯେତେବେଳେ କଣ୍ଟା ଆସିଛି, ଯେତେବେଳେ ଭୟ ଆସିଛି, ଯେତେବେଳେ ମୃତ୍ୟୁ ଆସିଛି, ସେତେବେଳେ ଲେଖିଛି ଯେମିତି ସର୍ବକନିଷ୍ଠ ଶହୀଦ ସେ ଯେତେବେଳେ ମୃତ୍ୟୁ ତାର ହେଇଯାଉଛି ଫୌଜରେ ପ୍ରଜାମେଳି ଆନ୍ଦୋଳନକୁ ସେ ଛାଡ଼ିଦେବନି, ସେତେବେଳେ ତାର ମୃତ୍ୟୁ ଉପରେ ସେ ମୁକ୍ତିର ମଶାଲ ଜାଳି ଦେଉଛନ୍ତି କବି ସଚୀ ରାଉତରାୟ। ନୁହେଁ ବନ୍ଧୁ ନୁହେଁ ଏହା ଚିତା, ଏ ଦେଶ ତିମିର ତଳେ ଏ ଅଲିଭା ମୁକତି ସଳିତା, ନୁହେଁ ଏହା ଜଳିଯିବା ପାଇଁ, ଏହାର ଜନମ ଏଠି ଝାଳି ପୋଡ଼ି ଦେବାକୁ ଧସାଇ। ଏ ଶିକ୍ଷା ଦେଇଛି ଆଜି ଇତିହାସ ହାତ ଟେକି ଦାନ, ଶତାବ୍ଦୀର ଶ୍ରେଷ୍ଠ ଫୁଲ ମୁକୁଳିତ ମୃତ୍ୟୁହୀନ ପ୍ରାଣ, ନିରନ୍ନୟ ଜନତାକୁ ଦେଇଛି ଏ ତାହାର ଚାଳକ, କ୍ଷୁଦ୍ର ଏକ ନାଉରୀ ବାଳକ, ବାହିବାକୁ ଏ ଦେଶର ତଳି ଭିଡ଼ି ନାହିଁ ଘାଟେ ନା ନାଉରିଆ ପାରେ କିରି ମରି। ତେଣୁ ମୃତ୍ୟୁକୁ ସେ ଅମର କରିଦେଉଛି। ସେମିତି ଅମର କରିଦେଉ କବି ମୃତ୍ୟୁକୁ। ସେ ମୃତ୍ୟୁର ସ୍ତୂପ ଉପରୁ ମୃତ୍ୟୁର ସ୍ତୂପ ଉପରୁ ସେ ମୁକ୍ତିର ମଶାଲ, ମୁକ୍ତିର ଜୟ ଗୀତିକା ସେ ଶୁଣେଇ ଦେଉଛି। ସେ ହେଉଛି କବି। କାହିଁକି ଏ ରାଜଧାନୀ ଜମି କୋଠା ମାଳ ମାଳ, କିଛି ତ ଜୀବନୀ ସଙ୍ଗେ ରହିଯିବ, ତାହା ରହିଯିବ ମୁଠାଏ ପାଉଁଶ, ତାହା ହିଁ ତ ଜୀବନର ସକଳ ସାରାଂଶ। ଆମେ ଦେଖୁଛନ୍ତି ତାପରେ ଏତେ ମୋହରେ ଏତେ ମାୟାରେ ଏମିତି କ'ଣ ପୃଥିବୀ ସୃଷ୍ଟି ହେବ? ଏଇଭଳିଆ ପୃଥିବୀ କ'ଣ ଆମେ ଚାହାନ୍ତି? ତେଣୁ କବି ଏହି ସମୟରେ ନିଜକୁ କରିଦେଉ ଗୋଟେ ଫିନିକ୍ସ କବି, ଫିନିକ୍ସ ପକ୍ଷୀ। ଇଗଲର କଥା କି ସେ ଛଞ୍ଚାଣର କଥା କହୁଥିଲେ, କେମିତି ଛଞ୍ଚାଣ ଯେତେବେଳେ ସିଏ ଶକ୍ତିହୀନ ହୋଇଯାଏ, ତାର ଆଉ କାମ କରେନି, ସେ କେମିତି ଯାଇକି ନିଜେ ନିଜେ ଛିଡ଼େଇ ଦିଏ। କେହି ଜଣେ ଏଇ ବ୍ୟକ୍ତି ଅଭିଭକ୍ତି କାର୍ଯ୍ୟକ୍ରମରେ କହିଥିବାର ମୁଁ ଶୁଣିଥିଲି, ସେ ବି ମୁଁ କହୁନାହିଁ। ମୁଁ ଯେଉଁ ଫିନିକ୍ସ ପକ୍ଷୀ ଯିଏ ଅଗ୍ନି ଗହ୍ୱରକୁ ସିଏ ଡିଆଁ ମାରି ସେ ଅଗ୍ନିରୁ ପୁଣି ରଶ୍ମିରେଖାରୁ ଅଗ୍ନିର ରଶ୍ମିରେଖାରୁ ସେ ଅଗଣିତ ଫିନିକ୍ସ ପକ୍ଷୀ ପୁଣି ଶୂନ୍ୟରେ ଫିନିକ୍ସ ପକ୍ଷୀ ହେଇ ସିଏ ତାହାର ସୃଷ୍ଟିକୁ ସିଏ ଆହୁରି ବିସ୍ତରଣ କରିଦିଏ, ସବୁଜିମାରେ ଭରିଦିଏ। ସେ କବି ସେଇଭଳିଆ ଗୋଟିଏ ମୃତ୍ୟୁ ହଜାର ଜୀବନର ପ୍ରତୀକ। ତେଣୁ ମୃତ୍ୟୁକୁ ସେ ମୁକ୍ତିର ରାହା ଖୋଜିବାରେ ଉପଯୋଗ କରୁ। ମୁଁ ତାମାନେ କହୁନି ଯେ ସତର୍କ ନ ରହିବା ପାଇଁ। ତେଣୁ ସତର୍କତା ଅବଲମ୍ବନ କରାଯାଉ, ସାବଧାନତା ଅବଲମ୍ବନ କରାଯାଉ ସବୁକିଛି, କିନ୍ତୁ ଭୟ ଆଶଙ୍କା ଆତଙ୍କ ଏହାଦ୍ୱାରା କେହି ବ୍ୟତିବ୍ୟସ୍ତ ନ ହୁଅନ୍ତୁ। କବି ଏଇ କଥା ତାର କବିତା ମାଧ୍ୟମରେ କହୁ। ସେ ନିରାଶାର କଳା ଗହ୍ୱରକୁ ଟାଣି ନେଲା ସେ କରୋନା ରାକ୍ଷସ, ଏସବୁ ନିରାଶା ବାଣୀ କବି ପାଖରୁ ଆଶା କରାଯାଏ ନାହିଁ। ତେଣୁ ପ୍ରତିଟି ମୁକ୍ତିର ପୃଷ୍ଠଭୂମିରୁ ଉକୁଟି ଉଠୁ ଆଶା ଓ ଭରସାର ଭାଷା। ସକଳ ବିଷାଦ କଣ୍ଟକକୁ ଫାଡ଼ି କବି ତୁଳୁରୁ ନିର୍ଗତ ହେଉ, ଯେମିତି ଭାରତବର୍ଷର ସର୍ବକନିଷ୍ଠ ସେଇ ଯେଉଁ କହିଲି ତାଙ୍କର ମୃତ୍ୟୁରେ ପ୍ରତିକ୍ରିୟାରେ କବି ସଚୀ ରାଉତରାୟ ମାଟିର କବି ମଶାଣୀର ତାଜଙ୍କ ତୁଳିରୁ ନିର୍ଗତ ହେଇଥିଲା, ସେଇ କଥା ହେଉ। ସଭା ଶେଷରେ ମୁଁ ସ୍ୱତ ପ୍ରବାହକୁ ସମୟର ନିର୍ଘଣ୍ଟ ମଧ୍ୟରେ ବହୁତ ବାନ୍ଧି ରଖିପାରିନି। ମୁଁ ଗୋଟେ ଏକ୍ସଟେମ୍ପର ଭାବରେ ମୁଁ କହି ଚାଲିଛି, ମୋର ଆଉ ସମୟ ପ୍ରତି ଏତେ ନିଘା ନାହିଁ। ବହୁତ ଜିନିଷ ମନ ଭିତରକୁ ଆସୁଛି, କିନ୍ତୁ ସେ ଆପଣମାନଙ୍କୁ ସେଥିପାଇଁ ମୁଁ କ୍ଷମା ପ୍ରାର୍ଥନା କରୁଛି। ମୁଁ ବୋଧେ ସମୟ ନିର୍ଘଣ୍ଟ ଭିତରେ ନିଜକୁ ବନ୍ଦୀ କରି ରଖିପାରି ନାହିଁ। ତେଣୁ ମୁଁ ସଭା ଶେଷରେ ଆଉ ଏକ ପ୍ରଲମ୍ବିତ କରୁନାହିଁ। ସଭା ଶେଷରେ ସେଇ ଯେଉଁ ଛଳନା, ଶୋଷଣ, ତୋଷଣ, ପେଷଣ, ଆତଙ୍କ, ଭୟ ଏଇଥିରୁ ମୁକ୍ତି ହେବା ପାଇଁ କବିର କଲମ କ'ଣ ଯାହା କହିଯାଇଛି ସେଇ କଥାଟାକୁ ଟିକେ ମନେ ପକାଇ ଦେଇ ସେଇଥିରେ ମୁଁ ମୋର ବକ୍ତବ୍ୟ ଶେଷ କରିବା ପାଇଁ ଚାହୁଁଛି। ସେଇ ମହାନ କବିଙ୍କୁ ସ୍ମରଣ କରି ସେଇ କଥା ମନେ ପକାଇ, ଯେଉଁଟା ଆଜିର ଦିନରେ
ପ୍ରଣିଧାନ ଯୋଗ୍ୟ ଏବଂ ଆଜିର ଦିନ ପାଇଁ ନିହାତି ଭାବେ ଉପଯୋଗୀ। ହେ କଲମ ମୋର ଅତି ଆପଣାର ଅନ୍ତର କଥା କୁହ, ଜାଣିଛ କି ଏତେ ସତ୍ୟ ନାମରେ ଛଳନା ଦୁର୍ବିସହ। କେତେ ଅବତାରେ ଧରଣୀ ବୁକୁରେ ମଣିଷ ହୋଇଲା ଦେବତା ହୋଇଲା ନର, କାଳ ଇଙ୍ଗିତେ ଲିଭିଗଲା ସବୁ ରହିଲା ତୁମରି ଗାର। ତୁମେ ଶଙ୍କର ଗୌତମ ଯିଶୁ ବଚନ ରଖିଛ ଧରି, ଜାଗ୍ରତ କର ଉଦ୍ୟତ କର ଆଉ ଥରେ ସେହିପରି। ତୁମେ ତ ଚାଲିନ ଛଳନାରେ କେବେ, ତୁମେ ତ ଚାଲିନ ଛଳନାରେ କେବେ, ଥକିନ ଗୁଣ୍ଡାମିରେ। ତୁମେ ତ ଚାଲିନ ଛଳନାରେ କେବେ, ଥକିନ ଗୁଣ୍ଡାମିରେ। ଶୋଷଣ ତୋଷଣ ପେଷଣ ଦେଇଛ ଲିଭାଇ ଏକଇ ଗାରେ। ଛେଦନ କରିଛ ଅନ୍ଧତ୍ୱ ବନ୍ଧନ ଯେତେ ଅନ୍ଧେ ଦେଇଛ ଆଖି। କାଳ ବକ୍ଷରେ ମହା ଅକ୍ଷରରେ ପଦେ ପଦେ ଲେଖି ଲେଖି। ବିପ୍ଳବ ତବ ସତ୍ୟ ଶାନ୍ତି ଶିବ ସୁନ୍ଦର ରସେ। ଦିଗ ଦିଗନ୍ତ ଯୁଗ ଯୁଗାନ୍ତ ଅନ୍ଧାର ଭେଦି ତୁମରି ପ୍ରଦୀପ ହସେ, ତୁମରି ପ୍ରଦୀପ ହସେ, ତୁମରି ପ୍ରଦୀପ ହସେ। ବନ୍ଦେ ଉତ୍କଳ ଜନନୀ ପ୍ରଣାମ।